ܒܐܗܐ ܡܠܘܐܐ ܟܢܘܫܝܐ ܐܢܢܩܝܐ مهم، ܗܘ ܕܝܠܗ ܡܟܠܝܬܐ ܕܥܢܦܐ، مناهضة العنف، ܕܪܩܘܒܠ ܕܐܕܬܐ، ضد المرأة، ܐܝ ܕܐܡܪܚ ܠܗ ܦܠܓܐ ܕܟܢܘܫܝܐ، نص المجتمع. ܝܘܡܐ ܕ25 ܒܬܫܪܝܢ ܬܪܝܢܐ ܦܝܫ ܠܗ ܚܕ ܡܢܕܝ، ܚܕ ܝܘܡܐ ܡܘܕܥܐ ܩܕ ܦܐܫ ܩܐ قضاء العنف ضد المرأة. ܡܕܪܫܬܐ ܗܡ ܓܘ مناهج دراسية ܓܪܓ ܗܡ ܗܘܐ، ܝܥܢܝ، توعية ܒܘܬ ܩܫܝܘܬܐ ܕܝܠܗ ܕܪܩܘܒܠ ܕܢܩܒܐ، ܕܗܘܐ ܚܕ ܡܢܕܝ، ܝܥܢܝ، طبيعي. ܟܐ ܠܗܘܢ قوانين، ܘܐܝܓܗ ܕܝܢܐ ܗܘܝܐ قوانين، ܟܐ ܠܗ ܓܫܡܢܬܐ، تنفيذ. ܐܢ ܐܡܪܚ ܠܢ حالات ܕعنف مثلا، ܐܢ ܚܕܟܡܐ ܡܢܗ ܡܨܚ ܐܡܪܚ مثلا العنف الجسدي، العنف النفسي، العنف الاقتصادي، العنف اللفظي. توعية ܟܐ ܫܪܝܐ ܡܢ ܒܝܬܘܬܐ، ܐܝܟ ܕܡܘܕܥ ܠܗ ܚܬܢ ܘܠܢܬܝܢܐ. ܡܢ ܒܝܬܘܬܐ، ܡܢ ܡܕܪܫܬܐ، ܡܢ مناهج دراسية، ܡܢ ܟܠ ܚܕ ܦܪܨܘܦܐ ܓܘ ܟܢܫܐ. ܐܬܐ ܘܢܩܒܐ ܐܝ، ܝܥܢܝ، ܗܘܝܐ ܡܐܟ ܕܐܡܪܚ بعربي اللبنة الأساسية لبناء المجتمع. ܐܝ ܗܘܝܐ، ܝܥܢܝ، ܩܡܘ ܩܡ ܕܝܗ خاصة ܓܘ ܕܐܢܐ مواثيق وقرارات، ܐܝܬܠܗ تقارير ܓܪܓ ܡܪܡ ܠܗ، ܐܝܬܠܗ أمم متحدة. تقارير ܡܐܟ ܕܐܡܪܚ دورية. أكيد ܡܫܬܐܠܢܘܬܐ ܕܕܘ، ܒܣ ܕܐܝܐ ܨܘܬܐ. ܡܨܝܢܬܐ ܝܠܗ ܕܥܒܕܚ ܠܗ ܚܕ ܣܗܡܐ ܬܪܝܢܐ، ܝܥܢܝ ܚܕ جزء ثاني ܐܝܐ حلقة، ܒܐܬܝܐ تباعا بعد ܡܐ ܕܦܝܫܐ ܡܘܚܙܝܬܐ حلقة ܒܣܗܡܐ ܕܝܗ ܩܕܡܝܐ. ܡܘܬܘ ܡܪܢ ܡܝܩܪܘܬܘܟܘܢ.